ምን ተለቪዝዮን ኤርትርያ ቃዝረት ሰላም እት ቀድም እት ረይም ወቅት ቅሩብ እንደ ገብአኩም ታብዑና ለህሌኩም ሓይሳም ወሓይሳት መተቅብለት ተለቪዝዮን ኤርትርያ፣ እግል እለ ሳዐት ለነዳለ አክባር እቡ ማጽኩም ህሌኮ። ከእት ሰልፍ አርእስ አክባር። ዮም እበ ገብአ ላቦራቶሪ ፍሑሳት 82 መዋጥኒን እብ ኮሮና ቫይረስ ክምሰል ትጸበጠው ተአከደ። ኩልየት ትጃረት ወዕሉም እጅትማዕየት እግል ሙደርሲን ወደረሰ ተእሂል ሀበት። እት ለትፈናተ ድወል ለነብሮ ኤርትርይን እግል ዓይላት ሹሀዳ ወምስኩናም ሐርብ ተበሩዓት ወደው። ረኢስ ውዘራእ ጅምሁርየት ምግባይ አፍሪቅያ ምስል ሕኩመቱ እብ ምራዱ ምን ሰልጠቶም ትከረው። ሕኩመት ኬንያ ጀራይም እግል ትራቅብ እበ ልብል ሀደፍ አስልሐት አንደደት። ቻይና ድድ መነዕ ድወል ምውዳቅ ጸሓይ ለአመማ ቃኑን ሐዲስ ክምሰል አፍገረት ሐበረት። ተፋሲል አክባር። ሐብሬ ምን ውዛረት ዓፍየት። ዮም 11 ዩንዮ እት መራክዝ ክልኩል አቃሊም ምግብ፣ ቅብለት ወግብለት በሐር ቀያሕ እበ ገብአ ናይ ላቦራቶሪ መርመራታት 82 መዋጥን እብ ኮሮና ቫይረስ ክምሰል ጸበጠው ተአከደ። ምን እሎም 76 እት አስመረ አቅሊም ምግብ፣ ሰለስ እት አቅሊም ቅብለት በሐር ቀያሕ፣ በህለት ክልኤ ዲብ ባጽዕ፣ ዎሮት ዲብ አፍዐበት፣ ክምሰልሁመ ሰለስ እት ዐሰብ አቅሊም ግብለት በሐር ቀያሕ ክልኩላም ለዐለው ቶም። እሊ ክእነ ዲብ ሀላ፣ ለቫይረስ ለዐለ እቶም ከዲብ እስብዳልያት አቅሊም ምግብ መራዐየት ገብእ እግሎም ለዐለት 26 መዋጥን እንደ ሐየው ትሳርሐው። እብ አሳስ እሊ ዓም ዕልብ ናይላ እብ ኮሮና ቫይረስ ለትጸበጠው መዋጥኒን አስክ እለ አምዕል እለ 4848 ባጽሕ ሀላ። 4278 ምን እሎም እንደ ሐየው ለትሳርሐው፣ 16 ለትረሕመው፣ 554 ህይ አስክ እለ ዲብ እስብዳልያት መራዐየት ገብእ እግሎም ለህለየት ቶም። ውዛረት ዓፍየት 11 ዩንዮ ሰነት 2021። እት መዲነት ዐዲ ቀይሕ ለትትረከብ ኩልየት ትጃረት ወዕሉም እጅትማዕየት፣ ምስል መሕበር ወጠን ሸባባት ወደረሰ ኤርትርያ እብ መትዓዋን፣ እግል 150 ደረሳይ ወሙደርሲን እት ዓዳት ውርስ፣ ወጠንየት ወብዕድ እቱ ለረከዘ ተእሂል ነዘመት። እግል ሰለስ ምዕል ለአተላላ ተእሂል ደረሰ ኩልየት እምበላ ለእግሉ ረክቦ ደርስ አካዳምየት፣ ዲብ ለትፈናተ መጃላት ለዐለ እሎም ፈሀም ወፈዛዐት እግል ሊዚድ ለሰደ ዲብ ገብእ፣ 16 አርእስ ዐባዩ ለሸምል ክምሰል ዐለ ወኪለት ኤሪና ሐበረት። መስኡለት መሕበር ወጠን ሸባባት ወደረሰ ኤርትርያ መንጠቀት ሳዋ ወመአሰሳት ተዕሊም ውቁል አሰይደ መንሱረ እስማዒል እተ አስመዐተ ከሊመት፣ ሸባባት ደረሰ ክምሰል ሸዕብ ወወጠን ለብናቱ አብካት ወመታክል እብ ዋጅብ እግል ነአምሮ፣ ወቅቶም እብ ዋጅብ እግል ልትነፈዖ እቡ፣ ክምሰልሁመ ሰባልፍ ሰውረት እብ ዋጅብ እንደ አመረው እግል ልሕፎዙ ወእብ መስኡልየት እግል ልክደሞ አትፋቀደት። ዐሚድ ኩልየት ትጃረት ወዕሉም እጅትማዕየት ዶክተር እስቲፋኖስ ሀይለ ማርያም እብ ተረቱ፣ ለተእሂል ክፋል ናይላ ዕልም ባቅዕ ለተዐንደቀ ሻብ ፋዝዕ እግል ብንየት ገብእ ለሀላ ጅህድ ክምሰልቱ ዲብ ለሐብር፣ እብ በርናምጅ ውርስ ተጃርብ ወቅራአት እግል ልወስዑ ትላካ። እት ሙዴርየት ሸዕብ፣ ዋልዴን፣ ሙደርሲን ወእዳሪን እበ ለወድዉ ለህለው ጅህድ መሻረከት ደረሰ እብ ዓመት እት አወላይት ደረጀት ዐቦት ክምሰል ሰጀለት መስኡል መዳርስ እተ ሙዴርየት እስታዝ ሙሳ አደም ሸርሐ። እተ ሙዴርየት እት 23 መድረሰት 4533 ደረሳይ ክምሰል ህለው ለሐበረ እስታዝ ሙሳ፣ መሻረከት አዋልድ አንሳት ዲብ አወላይት ደረጀት 55 ምን ምእት፣ ዲብ ምግባይት ደረጀት 15 ምን ምእት ክምሰል ህሌት ዲብ ሸርሕ፣ ዲብ ካልኣይት ደረጀት ላኪን ምን 28 ምን ምእት እት 6 ምን ምእት ምን ሀጎገ ለለአስፍ ሰበት ቱ፣ ለትከሰ ጀሀት ምስዳር ራትዐት እግል ትንሳእ ትወሳ። ኡስታዝ ሙሳ እንደ አትላ፣ እተ ሙዴርየት እበ ለገብአ ሕፍዝ እት ዐግሎ ተዕሊም እግል ለህሉ ለወጅቦም፣ ምን 5 አስክ 14 ሰነት ለዓማሮም አጀኒት ለሐድ 63 ምን ምእት ደርሶ ክምሰል ህለው፣ እግለ አስክ እለ በክት ለኢረክበው 37 ምን ምእት ክምሰል ልትሓበሮ እግል ልግባእ ህዬ ልትከደም እሉ ክምሰል ህላ ወደሐ። መስኡል መዳርስ እት ሙዴርየት ሸዕብ እስታዝ ሙሳ አደም እት ደንጎባ፣ መናበረት ስብክ ወስግም ወህዳይ ስነት አዳም ለኢበጽሐያ እት በርናምጅ ደሪስ ወአድረሶት እብ ዓመት እግል መሻረከት አዋልድ አንሳት ህዬ እብ ፍንቱይ ለዐንቅፍ ክምሰል ሀላ ዲብ ሸርሕ፣ ለመሕገዝ ሐል ዳይም እግል ልርከብ ጅህድ ሕበር ናይ ኩሎም አጅህዘት ክምሰል ለአትሐዜ አፍሀመ። እት ለትፈናተያ ድወል ለነብሮ ኤረትርዪን እግል ረዘቆት ሰንዱቅ አማነት ሹሀዳእ ወመሕበር ወጠን ምስኩናም ምሔርበት ሐርብ ኤረትርያ እግል ሰዳይት ለልውዕል ዝያድ 24,000 ዶላር ወዝያድ 10,000 ዩሮ ክምሰልሁመ 190,600 ናቅፋ ትበረዐው። ምነ ሰዳይት እት ድወል ኖርወይ፣ ሽዌደን፣ ጀርመን፣ ሆላንድ፣ ኢጣልያ፣ ብሪጣንያ፣ ስዊዘርላንድ፣ አውስትሬልያ፣ ካናዳ ወአሜሪካ ለነብሮ እብ ሸበከት ተዋስል እጅትማዒ ሌጠ ለልትራከቦ ገቢል ልፍዛዕ ልትነዘም ልትዐንደቅ እበ ትብል ስሜት ለልትአመሮ ኤረትርዪን፣ እግል ረዘቆት ሰንዱቅ አማነት ሹሀዳእ 100,500 ናቅፋ፣ አንፋር ጃልየት ፍራይቡርግ ጀርመን ህዬኒ እግል ሕድ ለሸበህ ሀደፍ 2,200 ዩሮ ለትበረዖ ዲብ ህለው፣ እብ ተውሳክ ዓይላት መርሑም ገብረሂወት ሀይለ ሶቃር እብ መናሰበት 20 ዩንዮ አምዕል ሹሀዳእ ኤረትርያ 10,000 ናቅፋ እግል ረዘቆት ሰንዱቅ አማነት ሹሀዳእ ትትበረዕ ዲብ ህሌት፣ ስሜታ እግል ትዝከር ለኢሐዜት መዋጥነት ህዬ 1,000 ናቅፋ ክምሰል ትበረዐት ውዛረት ዐመል ወመርዓየት እጅትማዕየት ሐበረት። እግል መሕበር ወጠን ምስኩናም ምሔርበት ሐርብ ኤረትርያ ለገአት ሰዳይት ህዬኒ ምን ቅስም ሽዌደን ፈርዕ ዩተቦሪ ወፈርዕ ስቶክሆልም ክል ምኖም 10,000 ዶላር አሜሪካ፣ ፈርዕ ኦምዮ 4,100 ዶላር አሜሪካ፣ ፈርዕ ፍራንክፈርት ጀርመን 8,026 ዩሮ፣ ጃልየት ኤረትርዪን ስካን ኤሺንቴን ካናዳ ህዬኒ እብ ስሜት ነፈር ጀብሀት ሸዕብየት እግል ዲሞቅራጥየት ወዐዳለት መርሑም እብራሂም 70,122 ናቅፋ ክምሰል ትበረዐው ምን መሕበር ወጠን ምስኩናም ምሔርበት ሐርብ ኤረትርያ ለበጽሐተነ ሐብሬ ተአፍህም። እት ሙዲርየት አፍዐበት እብ ውዛረት ዐመል ወረዓየት እጅትማዕየት ለትሳርሐው መዋጥኒን ሕጉዛም መናብረቶም ዲብ ሰነት መጽእ ክምሰል ህሌት ሸርሐው። እብ ንዋይ ለትሳርሐያ ሬፍዐት ዓይላት አዋልድ አንሳት እት መናብረት ዓይላተን እብ ዓመት እት ተድሪስ ውላደን ሄኒ ለትትሐመድ ፍገሪት ክምሰል ረክበያ ምኑ ሐበረያ። እብ ካሮ ለትሳርሐ ዓይላት ሄኒ እብ ተረተን እብ መትዓጻም ሰበት ከድመያ፣ ቀደም እለ ሳድፈን ለዐለ መሕገዝ እቅትሳድ ምኑ ክምሰል ትበህል ሐያት አመረያ። ለበርናምጅ ስርሐ ዓይላት ሹሀዳእ፣ ሬፍዐት ዓይላት፣ መናበረት ድህር ለበን ዓይላት ወምስክና ለቦም ጀሃት ክምሰል ሸምል ለሐበረት መስኡለት መክተብ ውዛረት ዐመል ወረዓየት እጅትማዕየት እት ሙዲርየት አፍዐበት አሰይደ ፋጥነ ሐጂ ዑመር፣ ሕፍዝ እንደ ገብአ፣ እብ ንዋይ ክምሰል ትሳርሐያ፣ ክምሰል ፍገሪቱ ህዬ ለወራት ለትአትናይት ክምሰልታ ወደሐት። መስኡል መራዐየት እጅትማዕየት አሰይድ አሕመድ ሁመድ እብ ተረቱ፣ ለበርናምጅ ስርሐ ምስል ብዝሐ ዓይላት ልትመጣወር ሰበት ይሀላ፣ ግረ እላ እብ መትሐሳር እንደ ትረአ እግል ልትሸቄ እቱ ክምሰልቱ ሐበራ። ሓይሳም መተቅብለት ዲብ አክባር ካርጅ እግል ንትዐዴ። ረኢስ ውዘራእ ጅምሁርየት ምግባይ አፍሪቅያ ፈርሚን ንግድሬባ፣ ምስል ኩሎም አንፋር መጅልስ ውዘራሁ እብ ምራድ ኖሶም ምን ሰልጠት ክምሰል ትከረው አትአመረው። ረኢስ ውዘራእ ፌርሚን እት ዮም 11 ዩንዮ እት ትዊተር ሰፍሐቱ እተ ለሓለፈ ሐብሬ፣ ለህቱ መረሐ ሕኩመት እብ ምራድ ኖሳ ምን ሰልጠተ ክምሰል ትከሬት ምንመ ሸርሐ፣ ለምስዳር እግልሚ ክምሰል ትነስአት ላኪን ኢወደሐ። ምናተ፣ እሊ ተጠውራት እሊ፣ አግደ በዐል ሽርከት ጅምሁርየት ምግባይ አፍሪቅያ ላተ ፈረንሳ፣ እት እስትንቡረት ናይ እሊ ሳምን ምስል ለዐድ ለዐለት እግለ ሸራከት ዐስከርየት ክምሰል አብጠረተ ሐቆለ ሸርሐት ክምሰልቱ ልትአመር። እት ወርሕ ዲሰምበር ሰነት 2020 ሐቆለ ገብአ ወረኢስ ፋውስቲን ታውዴራ ለተዐወተ እቱ ሕርያን ረአሰት እት ፍንጌላ እንግላብ ምን ሰልጠቱ ለትከረ ፍራንስዋ ቦዚዜ ለልትሳዱ ስሉሓም ወጄሽ ሕኩመት ነዐር ክምሰል ቀንጸ ለልትፈቀድ ቱ። ጄሽ ሕኩመት ምን ሩስያ ወሩዋንዳ እበ ረክበያ ሰዳይት ዐስከርየት እተ ነዐር እግል ልትዐወት ወመስኩበት እግል ለአድምን ክምሰል ቀድራ ለሐበረው ተቃሪር፣ ለተጠውራት እት ፍንጌ ሕኩመት ፋውስቲን ታውዴራ ወፈረንሳ ለዐለት ዕላቀት እኪት ክምሰል ዐለት ዲብ ሸርሖ ጸንሐም ቶም። ሕኩመት ኬንያ ጀራይም እግል ትራቅብ ወመስኩበት እግል ተአድምን እበ ልብል ሀደፍ፣ እበ ለወዴተ ዐመልየት ለትጸበጠ ዝያድ 5000 ብንዱቅየት ወብዕድ አስልሐት እብ እሳት ክምሰል አንደደቱ አትአመረት። ለአስልሐት እት እደ ሙጅርሚን ለትረከበ ክምሰልሁመ፣ እምበል ገበይ ቃኑንየት እት ቀበት ለዐድ እንደ ትሸቀ፣ እት ዕዳጋ እብ ሕብዕ እት ልትዘበ ለትረከበ ክምሰልቱ ተሐበረ። ረኢስ ኡሁሩ ኬንያታ እተ ሀበዩ ሸርሕ፣ እት ስናዐት በረ ምን ቃኑን ላቱ አስልሐት እንደ ትፈረረው ለልትረከቦ መዋጥኒን ለተሀየበዮም ዐፎ ወአብካት ሽቁል እቡ እንደ ትነፈዐው እዴሆም እግል ሕኩመት እግል ለሀቦ ትፋና። መዋጥኒን ለሀላ እግሎም ክላፍ እብ ህድግ እግል ልባልሑ ለትላካ ረኢስ ኬንያታ፣ ሕኩመት እተ ጋሪት ተረተ ክምሰል ተአገዴ ለህሌት እግሉ ንየት ሸርሐ። ሕኩመት ኬንያ እት ስናዐት አስለሕ ለከድም መስነዕ እተ ሐልፈ ወርሕ አፕሪል እት ሽቅሉ ክምሰል ትበገሰት ልትሸረሕ። ቻይና ድድ መነዕ ድወል ምውዳቅ ጸሓይ ለአመመ ቃኑን ሐዲስ ክምሰል አፍገረት ተአመረት። ለቃኑን መሳልሕ ቻይና እቱ ለለሐፍዝ አግዳ ሄኒ እት ረአሳ ለልትቀረር መነዕ ረድ ፍዕል በህለት በሊስ እግል ተሀብ ለሰምሕ ክምሰልቱ ትሸርሐ። እሊ ቃኑን ሐዲስ አሜሪካ እብ ሰብ መዝ ወመአሰሳት ቻይና እብ ትሉሉይ መነዕ እቅትሳድ እተ ሀለ እቱ ወቅት ልትሰተት ሰበት ህለ፣ እግል ረኢስ እዳረት ረኢስ ጆ ባይደን ልእከት ዋድሐት ለለሓልፍ ክምሰልቱ መሐልሊን ሲያሰት ሸርሖ። እብ ሰበብ መሳልሕ ጆ ሲያሰት እት ፍንጌሀን ለሀላ ፍንጌር እት ወሰዕ መጽእ ለሀላ ቻይና ወአሜሪካ ምን ሐልፋ ሰኖታት ቅሩብ እት ለትፈናታ ናይ እቅትሳድ ቢልዮናት ዶላራት ጀማርክ ክምሰል ቀረረት ተቃሪር ለአፍህሞ። ከግድም ሓይሳም ወሓይሳት መታቅብለትና ናይ እለ ሰዓት ለአክባር ዲብላ ትማም ህሌና። ቀደም እሳረሕ ምንኩም አርእስ አክባር። ዮም እበ ገብአ መርመራታት 82 መዋጥን ኮሮና ቫይረስ ረክበዮም። ኩልየት ትጃረት ወዕሉም እጅትማዕየት እግል ሙደርሲን ወደረሰ ተእሂል ሀበት። እት ለትፈናተየ አድወር ለነብሮ ኤሪትርይን እግል ዓኢላት ሹሀዳእ ወምስኩናም ሐርብ ተበሩዓት ማል ወደው። ረኢስ ውዘራእ ጅምሁርየት ምግባይ አፍሪቅያ ምስል ሕኩመቱ እብ ምራድ ኖሶም ምን ሰልጠቶም ትከረው። ሕኩመት ኬንያ ጀራይም እግል ትራቅብ እበ ልብል ሀደፍ ዝያድ 5000 አስልሐት ወብዕድ አንደደት። ቻይና ድድ መንዕ ድወል ምውዳቅ ጸሓይ ለአመመ ቃኑን ሐዲስ ክምሰል አፍገረት አትአመረት። መታብዐትኩም ንሐምድ፣ ምስል ለተርፈ ለበራምጃት ተለቪዝዮን ኤረትርያ ሐድገኩም። ሴት በኪተት።